ትርእይዎ ቅሩብ እንደገኩም ቴሌቪዝዮን ኤርትራ ትታበለለኩም ሓይሳም ወሓይሳት መታበላትና። ሰላም ዓለይኩም። ምን ኢልን ደትሌና እግል ዮም ምስ የድሉ ኣክባር ካሰልፍ ላዕበያ ርእሱ። ሓክም ኣቅሊም ግብለት ባህር ቀያሕ ምስል ሸቃለ ሕኩመት ወጀብሀት ሓድጋ። መድረሰት ባርሳይ ካሉ ምስል መስኡሊን ፍርዓት ተዕሊም ናይ ሰነት ጌማም ወዴት። ሄየት መዋሰላት ምድር ደሓን ኣርባሓት ወኣማን እግል ኣድመኖት ትከድም ህሌት። ዕላቃ ዲፕሎማሲት ሩስያ ወብሪጣንያ ዲብ ትኬለም ገይስ ክምሰል ህሌት ተሓበራ። እብ ኬንያ በዘልም ለለ ዝላም ዓገብ ዲብ ኣዳም ወማል ካሳር ጀሬት። ብሪጣንያ፣ ፈረንሳ ወጀርመን ዲብ ኤራን ማንዕ እግል ልግባእ ይማም ቀድማ። ሓክም ኣቅሊም ግብለት ባሕር ቀያሕ ሰፊር መሐመድ ስዒድ ማንታይ ዲብ ምዴርየት ኣርዓታ ወግብለት ደንካልያ ምስል ላሸቁ ሸቃላ ጀሃት ሕኩመት ወጀብሀት ኣድጋ። ሐሸሞት ኣክላቅያ ሽቅል መዓወነት ወሰዳይት ሕድ ለዕላመት ኣርደ ሽቅል ዕላቃ ሰኔት ምስል መትነፍዓት ዲብ ሰርገል ኣህዳፍ መአሰሳት ኣሳሲ ክምሰልቱ እንደ ሐበረ ሰፊር መሐመድ ስዒድ ዶር መስኡሊን ዲብ ብንየት ወረበዮት ክእኒ ለትመስል ኣርደት ሽቅል ዓቢ ምን መገቢ ዝያድ ዲብ ፈዓልያት ወጅህድ ሸቃለ ሰበት ልተንከብ ዋጅብ እግል ለሸቅብ ኣትፋቀዳ። ሰፊር መሐመድ ስዒድ መንታይ እብ ተውሳክ መታብዐት ወፈዓልያት ለፈግር መምርሕ ወኣዋጃት ኩሉ ኣክል ሕድ ለነፍዕ ወተእሲር ለወደ ሰበቱ ለተሐደደት ጀሀት ኣውማ መአሰሰት ሌጠ ለከስስ ክምሰል ኢኮን እንደ ሐበረ ፈዛዐት ሸዐብ እግል ትዕቤ ወፈዓልየቱ እግል ትትአከድ ሕበር እግል ልትከደም ትፋነ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ ኣቅሊም አሰይድ ኣደም ዐሊ እብ ጀህቱ ዲበ መአሰሰት ሕኩመት ወጀብሀት ለገብአ ኣሽቃል ተንዚምየት ዲበ ፍሩራም እቱ ለህለው ሽቅል ወራታት ስርጉሎ ኣው ስርጉል እግል ኣግዱ ወዲብ በደሎት ድዋሮም ዶር ሜርሓይ እግል ልቀድሞ ለአመመ ክምሰልቱ እንደ ሐበራ ምን ቅሩብ ምስል ሸዐብ ሰበት ሸቁ ዲብ ፈዓልየት ለትኤጠነ በርናምጅ ዐማር ዝያድ መስኡልየት ክምሰል ቦም ኣፍሀማ። ዲብ ሳዋ ለህሌት መድረሰት ካልአይት ደረጀት ዋርሳይ ካሎም ለትፈናተ ኣቃሊም ለመጽአው መስኡሊን ፍርዓት ውዛረት ተዕሊም ወብዕዳም ለከስሶም ጀሃት ዲብ ሐድረው ዲባይ ዲብ ዮም 14 ማርስ ናይ ሰነት ጌማም ወዴት። ሙዲር ለመድረሰት መምህር ቀሊት ግርማይ ዲብ ኣቀደመዩ ተቅሪር ዮም ዓመት ምን ሐድ 100 መዳርስ ካልአይት ደረጀት ለመጽአው ዝያድ 12,300 ደረሳይ ክምሰል ትከበተው እንደ ሐበራ ለነድአሆም መዳርስ ዲበ ንዲእ ሐብሬ ታመት ናይለ ነድኦም ደረሰ ለበንቱ ነዋቀስ እግል ኣርትዓት ፈቀዳ። መምህር ቀሊት እንደ ኣትላ ቅያስ ሐሊፍ ወመሻረከት ኣንሳት ድህርት ለበን መዳርስ መትሐሳር ፍንቱይ ወመታብዐት እግል ልግበእ እግለን ፍገሪት መዳርስ ቦርዲን እግል ኣደቀቦት እግል ልትከደም እተ ክምሰሌሆመ መዳርስ ፍገሪት ደረሳህን እግል ልታብዐት ፋነ። ወዚር ተዕሊም አሰይድ ሰመረ ርእሶም ዲበ ኣስመዐ ከሊመት ዲበ ተቅይም ዲብ ኩሉ ድዋራት ዐድነ ለሸቁ ጀሃት ሻረኮቶም ለጸንሐ ነዋቅስ ወመጋድዕት ዲብ ኣርትዖት ወሰይሖት እተ ክምሰሌሆመ ሕፍዘት መካስብ ለሰደ ክምሰልቱ እንደ ሐበራ ዲብ ሳዋ ልትሰርገል ለሀላ ወራታት ፍገሪት እግል ትትረከብ ምኑ ሕበር ለትከደም እቱ ክምሰል ሀለ ሸርሐ። ምን ሸሪከት እብ ጀህቶም ተዕሊም ስናት ሰዳይት ሰበት ቡ እበ ደቀበት ገበይ እግል አተላሌ ዲብ መድረሰት ዋርሳይ ካሎ ለሀለየ ኣርባዕ መክተባት ኣክትበት ካፊ እግል ልዳሌ እግለን ፍንጌ መድረሰት ዋርሳይ ካሎ ወመርከዝ ተእሂል ለሀለ መዓወነት መሰል ሰኔ ሰበቱ ክለን መዳርስ ዲብ ድዋረን እግል ልትናፈዐ ቡ ለልብል ኣራእ ቀደመው። ሀይአት መዋሰላት ምድር ዲብ ፈሐስ ዓፍየት መካይን ኣግቡይ ሰርገሉ እንደ ኣቴት ብቆት እንደ ዳፍዓ ደሓን ኣርዋሐት ወማል እግል ኣድመኖት ዲብ ክል ወጠን ልትከደም ክምሰል ሀለ ሐበረት። ናይ ዶሉ ሙዲር ዓም ናይለ ሀይአት አሰይድ ፋንኤል ጸጋይ እግል ኤሬና ዲበ ሀበየ ሐብሬ ዲብ ዐድነ 72,000 ለሰጀለየ መካይን ክምሰል ሀለየ ለዲብ ሐረከት ሀለየ 5,000 ህዬ ክል ሰነት ናይ ጅዋ ወበረ በቃዐት ወዓፍየተን ክምሰል ቴክኒሽያናት ክምሰል ትትፈተሽ ነዋቀስ ዶል ጸንሐተን አስክ ፈጊር ምን ገበይ ለትበጽሕ ምስዳር ክምሰል ትትነሰእ ተን አፍሀመ። ቀደም እለ ገብእ ለጸንሐ ተፍቲሽ ዓፍየት መካይን ወቀት ለነሲ ወለላትዕብ ዐላ እንደ ቤላ አሰይድ ፋንኤል ዲእሊ ወክድ እሊ ላኪን ለሀለ ብዝሕ መካይን ዲብ ሕሳብ እንደ አታ ዲብ አቅሊም ምግብ ምን ወርሕ የናይር እስክ ወርሕ ዩንዮ ክምሰል ገብእ በፈግረ ጀድወል ህዬ ዲብ ናይ ሰልፍ ሰለስ ወርሕ ደራይብ ለኢከስሰን ናይ ሕኩመት ወናይ አብያት መካይን ምን ወርሕ አብሪል እስክ ወርሕ ዩንዮ ደራይብ ለከስሰን መካይን ትጃረት ዲብ ለተርፈው ክልኦት ወርሕ እብ ገበይ ስርግልት ልሸቄ ክምሰል ሀለ ሸርሐ። ለናይ ሰነት ወረቀት አኪደት ዓፍየት እግል ልርከቦ ናይ ብዕድነት ወሐስካ መጽእ ብዙሕ ምንመ ኢገብእ ክመ ልትርኤ እንደ ሐበረ አሰይድ ፋንኤል፣ እሊ እብ ቃኑን መስኡልየት ክምሰል አረፍዕ እንደ ሸርሐ፣ እግል ሸነኮቱ ሀይአት መዋሰላት ምድር አመቱ ኢተአምረት ተፍቲሽ ክምሰል ትወዴ አትአመረ። ብቆት እበ ከስስ ዲብ ሀበዩ ተውዴሕ 18 ምእታይት ምን ብቆት እብ ነዋቀስ መካይን፣ 32 ምእታይት ህዬ እብ ነዋቀስ ብንየት ተሕትየት፣ 50 ምእታይት ህዬ እብ ነዋቀስ ሰዋጌን ወመትነፋዕ ጽርግያ ክምሰል ጀረ እንደ ሐበረ፣ እሊ እግል ልትሀወን ሰዋጌን እብ ዕምሮም ወደረጀት ርኮሶም እግል ሊደዉ ለልትቀሰቦ ፈሐስ ክምሰል ሀለ አፍሀመ። እት አቅሊም ምግብ ዲብ ተፍቲሽ ፈሐስ መካይን ፍሩራም ለህለው ተክኒሻናት እግል ኢሬና ዲብ ሀበው ሐብሬ፣ ክል አምዕል እስክ 150 መካይን ክምሰል ፈትሾ፣ አግደ ለልትርኤ ነዋቀስ ዲብ አሳስ አላት ክምሰል ከራ፣ ሞርከይማ፣ ልጃም፣ ለልአንጨዋሪ ሓጃት፣ ግዛዝ ወምራያት፣ ኢመታብዐት ዋጅብ ነዳፈት፣ ወረቀት ትራፊክ ለአለበን፣ መጨፍላቅ ወመቃርፍ ለሐምላ ጎማ ወብዕድ ክምሰል ከምክም አከደው። መትነፋዕት እብ ጀህቶም ለሸቅል ምስል ለሐልፈ ሰነት ዲብ ልትርኤ ስርጉል ክምሰል ሀለ አከደው። ፈሐስ ዓፍየት መካይን ዲብ ኤረትርየ ሰነት 1929 ለአንበተ ዲብ ገብእ ዲእሊ ወክድ እሊ እብ አዋጅ ዕልብ 154 ፋስል 2006 ገይስ ህላ። እት አቅሊም ጋሽ በርከ መትነፋዕት መስተረሓት እግል ልፍያሕ ወነዳፈት ድዋር እግል ትትአከድ ገብእ ለጸንሐ ወራታት ወሄራሩ እግል ልትቀየም ዲብ ዮም 12 ማርስ ዲብ መዲነት ባረንቱ እጅትማዕ ገብአ። ዲበ ሙደራ ምዴርያት ወሰብ ምህነት ዓፍየት ለሻረከው ዲብ ልቃእ ዲበ መታብዐት ለሽቅል ለከድሞ ሰብ ምህነት ዲበ ቀደመው ተቅሪር ለወራታት ክመ እለ ለትኤጠነ ምንመ ኢገብእ ደረጀት እብ ደረጀት ላኪን ሰኒ ገይስ ክምሰል ሀላ ሐበረው። ሽቅየት መስተረሓት ዲብ ብሩር በይና ካፍየት ክምሰል ኢኮን እንደ ሐበረ ለተቅሪር፣ ዋጅብ ወደማነት ለቡ መትነፋዕ እበ ትወቀለት ደረጀት እግል ልጥሬ ሰበት ወጅብ እዳረት እብ ለተአስል እግል ትታብዖ አትፋቀደው። እግል ራቀቦት ሕማማት ዐደዮ ዲብ ረአስ ሀለዮት መስተረሓት አከዶት ነዳፈት ዓያን ማይ፣ ሕፍዘት ነዳፈት ድዋር፣ አግቡይ አትመቃርሖት ግማመት፣ ደሐን አግቡይ ሽቅል መአሰሳት ዓፍየት መትሐሳር እግል ልርከብ መትፋቀድ ትቀደመ። እት ውዛረት ዓፍየት መስኡል ዓፍየት ድዋር ዶክተር ዘሙይ አለሙ ዲብ ሀበዩ ሸሬሕ አከዶት ነዳፈት ድዋር ወቀት ወፈዛዐት ለጠልብ ክምሰልቱ እንደ ሐበረ፣ ለገይስ ሰኔት ጻብጥ ሀላ አሽቃል እበ ትወቀለት ደረጀት እግል ሄሪር እዳረት አቅሊም ዶራ ክምሰል ተዓቤ ዳምን ክምሰልቱ ሸርሐ። ሙዲር ዓም ከደማት እጅትማዕየት አቅሊም ጋሽ በርካ አሰይድ ፍራንኮ ኩባባ እብ ጀህቱ፣ ነዳፈት ድዋር ዲብ አድመኖት ዓፍየት ምጅተማዕ ለቡ ቱ ዶር ዐቢ ሰበት ቱ፣ እዳረት አቅሊም ጋሽ በርካ ምስል ኩሎም ጀሃት እንተ ተዓወነት ሄራር እግል ልትደቀብ እግል ትክደም ክምሰል ተአከደ። እት እዳረት ደዋይሕ ማሬት ምዴርየት ናቅፋ ምን ክፍለት ወርሕ የናይር ዲብ ሸቅየት አሽራም ወአሳነዮት አግቡይ ለረከዘ ወራታት ኬዋ ልትሰርገል ሀላ። ምን ሸሪከት ኬዋ ዲብ ሀበዩ ረአይ ደማነት ማይ ወመዋሰላት እግል አድመኖት ወአርዛቅ ድዋሮም ዲብ መንፈዐቶም እግል ለአውዕሉ ሕኩመት እበ ወዴት እግሎም ሰዳይት መሕገዞም ዲብ አርትዖት ከድመ ክምሰል ሀለው ሸርሐው። መስኡል እዳረት ዳሕየት አሰይድ ዐሊ መሐመድ ዐብደላ፣ ቀደም ለሕድ ለሸብህ ወራታት ኬዋ ክምሰል ሰርገለው ወፍገሪት ክምሰል ትረከበት ምን እንደ ሐበረው፣ ብጉስ ሀለ ወራታት ሸቅየት አሽራም ወአሳነዮት አግቡይ ቀደም ከረም እግል ለአትምሞ ሸቁ ክምሰል ሀለው ሸርሐ። እምበል ዲብ መዲነት ናቅፋ ለሳደፋ መሕገዝ ማይ ሐል እግል ልርከብ እብ መዓወነት እዳረት ምዴርየት ናቅፋ ሸዐብ ወሸቃለ ሕኩመት መሽሮዕ ማይ ሲቶ ልዳሌ ክምሰል ሀለ ወኪል ኢሬና ሐበረ። ለልትሰርገል ለሀለ መሽሮዕ ሐፊር ዔላ፣ መዲድ ወዐነድር ማይ ወብንየት መራክዝ ተውዜዕ ለከምክም ቱ። እት ምዴርየት ስነይ ዓፍየት ሓጃት እስትህላክ እብ ዓመት መዐለባት ህዬ እብ ፍንቱይ እግል ራቀቦት ወነዳፈት መአሰሳት ሃይበት ከደማት እግል አከዶት እበ ዳላ እብ ለትወቀለት ልትከደም እግሉ ክምሰል ሀለ ተሐበረ። መስኡል መክተብ ዐቂብ ዓፍየት አሰይድ ፍጹም ደረስ ዲበ ሀበዩ ተውዴሕ፣ ራቀቦት ወቅቱ ለሐልፈ መዐለባት እብ መትሐሳር ልትከደም ክምሰል ሀለ እንደ ሐበረ፣ ክእኒ ለመስል ብድዓት ለትትረከብ እተን መአሰሳት ቅራመት ደፍዓ ክምሰል ሀለያ፣ ለብድዓት ዲብ ቀደምለ ከስሶም ጀሃት ክምሰል ነድድ መሸርሐ። ለሓጃት ብስከዊት፣ ሐሊብ፣ ፓስታ፣ ፉል፣ መደመስ፣ ዐሲር ወነቢድ ክምሰል ከምክም እንደ ሐበረ፣ ወቅቱ ለሓለፈ ሓጃት ዲብ ለአዘብያ ለጸንሐያ ሐድ 180 መአሰሰት እብ ዓመት 828 አልፍ ናቅፋ ክምሰል ጃዘያ አትአመረ። ሓይሳም ወሓይሳት መጣበላትና ለግሉ ታበላልኩም አክባር አቱ ሐቆላ ሐጫን መትዓደይት አክባር ካርጅ መታብዓትኩም እንስኤ። ዕላቀት ዲፕሎማስየት ሩስያ ወብሪጣንያ እብ ቀድየት ሸክወት መሰማም ዲብ ብሪጣንያ ለነብር ነፈር ጀሳሰት ለዐለ ሴርጌ ስክሪፐል ዲብ ትትኬለም ዲብ በትገይስ ዲብ ለህሌት ኢነት ሕኩመት ሩስያ 23 ዲፕሎማሲይን ብሪጣንይን ምን ዐዳ እግል ትዳገን ክምሰል ትሕብርት ህሌት። ሕኩመት ብሪጣንያ ቀደም ለ23 ዲፕሎማሲይን ሩስያ ክምሰል ዳገነት ለትትአምር ዲብ ህሌት፣ ለእብ ሕኩመት ሩስያ ለትነስአት ምስዳር በሊሳ ክምሰል ታመ ለትሀደገላ። ውዛረት ካርጅየት ሩስያ ዲብ ዮም 14 ማርስ ዲብ በነሽረት ተሓብሬ ለዲፕሎማሲይን ምን ሩስያ እግል ልፍገሮ ናይ ሐተ ሳምን በክት ህዩባም ክምሰል ሀለው አተመረት። እምበል ሕኩመት ሩስያ ዲብ መዲነት ፔተርስበርግ ለሀላ ቆንስል ዲብ ለትፈናተ ድዋራት ሩስያ ለሀላ ናይ ዓዳት ወተዕሊም መራክዝ ብሪጣንያ ምን ሽቅሎ እግል ለብጣር አማውር ሑልፍት ህሌት። ሩስያ ሕኩመት ብሪጣንያ ምስዳር ሐቆላ ወሰካት ሕድ ለሸብህ በሊስ ክምሰል ተህይባ መሕዝርት ህሌት። መሰማም ሴርጌ ስክሪፓል ወወለቱ እብ ሩስያ ክምሰል ገብአ ግብእ ለጸንሐ ሸክወት ርኢስ ውዘራእ ብሪጣንያ ቴሬዛ መይ ዐዱ ምስል ሩስያ ትወድያ ለጸንሐት ልቃት ዲፕሎማስየት እግል ጣብጥሮ ክምሰል ቀድር ክምሰል ሐበረት መላፍም። ምናተ ለሸክወት እስባት ለአለባ አተላላይ ዐዳወት ድወል መውዳዕ ጸሓይ ክምሰልተ ለሸርሐት ሕኩመት ሩስያ ዲብ ተሕቂቃት ለጀሪመት ክምሰል ትሳዴማ ሸርሐት ህሌት። እት ብዙሕ ድዋራት ኬንያ በዘልም ለህሌት ዝላም ዐገብ ወለሰበቱ ወሓይዝ ዲብ አዳም ወማል ከሳር ተአጀረ ክምሰል ህሌት ዒማታት አክባር ሸርሐ። ክልኤ ዓምል እብ አተላሌ ዝላም ምን ለውሕደ 15 ነፈር ክምሰል ሞተው ሀያት ለሐድ ዲብ ሸርሖ ዲብ ብንየት ተሕትየት ደማር ክምሰል ጀሬት ወብዝሓም አንፋር ክምሰል ትሸዕተረው መትሐበራ። እብ ለብቆት ጠቢዐት ዓሲመት ለዐድ ናይሮቢ ለብእተን ብዝሓት መዳይን ዐባይ ኢደጋበት ዲበን ክምሰል ህሌት መለት ሀደገላ። ለዝላም ለሳምን እላመ እግል ተተላለ ክምሰል ቀድር ሰብ መቅደረት ሜትሮሎጂ ዲብ ለሐብሮ መዋጥኒን እግል ልደገጎ ልትላከው ህለው። ብሪጣንያ፣ ፈረንሳ ወጀርመን ዲብ ኢራን መርዕ እግል ልግባእ ይማም ክምሰል ቀደመያ ፕረስ ቲቪ ሐበረት። ለድወል ምስል አሜሪካ ወድያሁ ሐቆላ ጸንሐ ልቃኣት ለይማም ዲብ ዮም 16 ማርስ ዲብ እትሓድ አውሮፓ ክምሰል ቀደመያሁ መትሀደጋ። ለሰለስ ድወል በርናምጃት ነዊ ኢራን እበ ከስስ ዲብ ሰነት 2015 ለትበጽሐት እትፋቅየት ምነ ፈረመያ ድወል ክምሰልተን ተቃሪር ዲብ ለሐብሮ፣ ዲብ በዐድ መናዕ ሐዲስ እግል ልትቀረር ይማም ቀደሞተን ፈዓልየት ለእትፋቅየት ዲብ ብቆት ለከረ ክምሰልቱ መለፍሞ። እትሓድ አውሮፓ ለእትፋቅየት እግል ትትሐሸም ክምሰል ባማ ሻርሕ ክምሰል ጸንሐ ልትዘከር። ድወል ተጀመዕ አስያን ወአውስትራልያ ዲብ ዮም 17 ማርስ ዲብ መዲነት ሲድኒ ትከሰተ። እተ ናይ ክልኤ አምዕል ወዐላ አደቀቦት ናይ እቅትሳድ፣ ሲያሰት፣ ዕላቀት አንፋር ድወል ወቅድየት በሐር ግብለት ቻይና ክምሰል አግደ አጄንደተን ክምሰል ሀለ ተአምረ። ለበዐለ ነፈር ለተጀምዕ ሊቀት አውስትራልያ ምስለ ድወል ለባተ ዕላቀት ክምሰል ተተርድ መክድት ህሌት። ለዐድ ተእሲር ቻይና ዲብ ቅድየት በሐር ግብለት ቻይና ዲብ ለዐቤ መጽእ ክምሰል ሀላ እንዴ ሸርሐት፣ አንፋር ድወል እግል ሀወኖቱ መዓወነት እግል ለአዚዳ ትትላከ ክምሰል ጸንሐት መተቃሪር ለሐብሮ። ለድወል ዲብ ለበዐላ ለዲብ ትጃረት ወክሰት ረስማ ለረከዘ ውፋቅ እግል ልፈርማ ክምሰል ቀድራመ መሲት ህላ። ሓይሳም ወሓይሳም መጣበለትና እግል ዮም ምሴ ዱል ለአክባር ዴላታማ ሰላመት ንትርኤ።